ଏଇ, ଏନେ ମୁଇଁ ବାଚି କଚଲା ବେଲେ, ହେ ନିର୍ଗିରି ବାଡ଼ି ଜିକାଟା ନେ କି ବେ? ଏ! ଓ, କରଲା ରାଣ୍ଡି, ନିକ କରି କଥା ବେ। କାଏଟା ମଇଁଷି ପରା ଉଙ୍କାରଲିସ୍ ନି? ଆବେ! କାଏଟା ବେ? ତୁଇ ଗଟେ କାର କଇଲେ ମୁଇଁ ତିନ୍ ଆର କଇବି। କାଏଟା ବେ ରାଣ୍ଡି? ଏ, ଚିଡଲା ପଣ୍ଡି। ଗିଆପ ଚିଙ୍ଗଡୁ ମୁଣ୍ଡା ଆଁକି ନା ଦେଖା ବେ। ଏ ବାବା, ଏଇଟାକୁ କ୍ଷମା କଲେ ହବ ନାହିଁ। ଏ ହାରାମଜାଦାକୁ ବି ଆଉ ତା ସ୍ତ୍ରୀକୁ ବି ପୁରା ଖତମ କରିଦେବି ମାମା। ଏ ମୋର ଟିକିଆ ମନ। ତମକେ କାମ ଧନ୍ଦା ନାଇଁ କେନ୍ତା? ଦେଖଲେ ଭାଇ ଦେଖ ନାଇଁ ଦରବାଜ। ଏ ଦେ ପୋଲା ଦେ ଫାଣ୍ଡାଇ ଫାଣ୍ଡାଇ ମାରବି। ଆବେ ବୁଢ଼ା ବୁଢ଼ୀ, ତମେ ଏଠାରୁ ଚାଲି ଯାଅ। ଆମେ ଏଇ ଝିଅକୁ ଉଠେଇ ନେବାକୁ ଆସିଛୁ, ନହେଲେ କଣ ହେବ ଜାଣିଛ? କାଏଟା ଆଇସି? ମାଡ। ତୋରା ୟାର। ମୋର ଟଣ୍ଡ ୟାର କାଟ ନାଇଁ। ଆମେ ୟାର ବୁଢ଼ା ବୁଢ଼ୀ। ଆବେ। ବାବା ରେ ବେଣ୍ଡିଆ। ହଁ। ଦାଦି କୁଲ ଜଲମ ଆଇଲିଚି। ଆବେ ନାଇଁ ବେ। ଗିଆପ ପାନି ପାଡରୁ। କଣ କହିଲୁ ବେ? ତୁଇ ତ ଯାଇକରି ବନ୍ଦେ ପାନି ଲଗ ପାଡବାର ଲଗ ତୁଇ। ରାଣ୍ଡି ଶଳା, ତୋର ଲାଗି କେତେ ମାଛ କାକଡ଼ାର ଜୀବନ ଗଲାନି। ଗିଆ ଏ ମାମା, ଏ ହାରାମଜାଦା କଣ କହୁଛି ମାମା? ହଁ, ବଡ଼ଜା, ହଁ। କିଛି ବୁଝି ହଉନି। ବୁଝି ହଉନି, ବଡ଼ଜା। ଏ ବେଦମନ। ତୋର ବେଟି ବଇନି ଆଦତ କି ନାଇଁ? ଦେଖଲେ ମାଇ ଦେଛି କି ନାଇଁ ତେରେ ବାତ? ଏ ଦେଖା, ଗୋଟେ କୋକେ ମାରବି ଦେଖା। ହଇ ରେ ବଡ଼ଜା। ଏ ଆଦିବାସୀମାନଙ୍କୁ ମୁଁ ଆଉ ପାରିବିନି। ତୁ କିଛି ହେଲେ କରେ ଆଉ। ବାବା ରେ ଗଡ଼ିଆ। ବାବା। ସାଟା ପାଟା ଗଡ଼ିଆ କିରେ ତୁଇ? ହଁ ବେ। ନାଇଁ, ଆମେ ଆଦିବାସୀ। ହଁ। ତୁଇ ଗଡ଼ିଆ। ହଁ। ଗିଆପ ଜୁର୍ଡା। ଏ, ତୋର ଆରି ବର ଗଲାନି, ପଛବାଟେ ଅଇଲି ବାରଲାନି। ଆବେ ଶଳା। ଗିଆପ। ଆବେ ଶଳା, କଣ କହିଲୁ ବେ? କାଟା ବାଟ? କାଟା ବାଟ? ଆବେ ହାରାମି। ଆବେ ହାରାମି। ଏ, ମୁଇଁ ହାରାମି? ହଁ ବେ। ଆବେ ହାରାମଜାଦା। ଆବେ ହାରାମଜାଦା। ହଁ, ମକେ ଦାଦା ବଲ। ଏ ବର୍ଷ ସିନା ହେଲା, ମକେ ଦାଦା ବଲ। ଆବେ ନାଇଁ ବେ। ହଁ। କାଟା ନାଇଁ ବେ? ତମେ କେ ବେ? ଆବେ। ହଁ। ମୁଁ ବିଶାଲ। କାଇଟା? ଆବେ ନାଇଁ ବେ, ମୋ ନାଁ ବିଶାଲ। କାଇଟା ବୋଲଲାନ ରେ? ମୁଇଁ ଗରୁ ଶାଲ ବଲ। ମୁଇଁ ଗରୁ ଶାଲ ବଲସି ଆଛେ। ରାଣ୍ଡି ଆମର କେତେ ଗରୁ ଶାଲ, ମୋର ଗରୁ ବେବାର ଲୋକ ଗରୁ ଶାଲ ଗାଦା ଗାଦା। ତୁଇ ଗରୁ ଶାଲ ବଲସି ଆଛେ କି ରେ? ତୁଇ କଣ ଆଇବେ? ମୋ ନାଁ ବାସଣ। ବାଇଗଣ? ନାଇଁ ବେ। ହଁ? ବାସଣ ମହାରଣା। ବାସନଦାନ? ନାଇଁ ବେ। ଶଳା। ବାବା, ବଢ଼ିଆ ଆଛେ। ତୁଇ ଗରୁ ଶାଲ, ତୁଇ ବାଇଗଣ ଆରି ବାସନଦାନ। ନାଇଁ ବେ, ମଣ୍ଡି ସରିଗଲା। ସାଟା ପାଟା ଆଛସ୍ କିରେ? ଏ ରାଣ୍ଡି ଶଳା ମନ। ଏ ଟକିକେ ଛାଡ଼ି କରି ଯିବାସ୍ କି ନାଇଁ ବେ? ନହେଲେ ତମକେ ହଇ ରେ, ବଡ଼ଜା। ନହେଲେ କିସ୍ କରବୁ ବେ? ଏ ମାନେ ଜମାରୁ ଠିକ ନୁହଁ, ଜାଣିଛୁ ନା? ଏ ଆଦିବାସୀମାନେ ବହୁତ ଖରାପ। ଏ ଆଦିବାସୀ ମଜାଇ ନା ଲାଗା। ରାଣ୍ଡି ଶଳା, ଆମର କୋରାପୁଟ ଜିଲ୍ଲା ଆଦିବାସୀ। ଗିଆପତି କନ ଓଡ଼ିଆ ବେ? କନ୍ତି ରେ ବେ? ତୁଇ କନ୍ତି ରାଣ୍ଡି ବେ? ଚୋରି ବେଟୁ। ଏ କନ୍ତି? ହଇ ରେ ବଡ଼ଜା, ଦେଖାଇ ଦେ ଆଉ, ଦେଖାଇ ଦେ। ତୁଇ ପାପନି, ତୁଇ ପାପନି। ଏବେ। କଣ କହିଲୁ ବେ? ତୁଇ ପାପନିଟା କି? ଏବେ। ଏ। ଶୁଣ ବେ। ତୁଇ ତଲି ପୁଟରଟା। ଏଟା ମନ ଏ ଝିଅକୁ ଛାଡ଼ି ଚାଲିଯାଅ, ନହେଲେ ତମମାନଙ୍କ ଜୀବନ ଶେଷ କରିଦେବି ବେ। ବାହା। ଚେଞ୍ଜ କରିଦେବି ବେ। ଗିଆପ କେତ ଲୋକ ଚେଞ୍ଜ କରିଦେଲିସ୍ ବେ। ଚେକ୍ କରିଦେବି ବୋଲ। ଏ, ଚେକ୍ କରୁ। ତୁଇ ଚେକ୍ କରୁ କି? ଆମର ତ ପେଟ ଦୁଖା ନାଇଁ ଜର। ଆମର ତ କିଛି ନାଇଁ। ଦେଇ ଦେ, ଗୁଟେ ଦେଇ ଦେ ଆଉ। କାଟା ଦେସି ବେ? ଗୁଟେ। ମାମା, ଏ ହାରାମଜାଦାକୁ ଗୁଟେ ଦେବା ନାଇଁ ମାମା। ଓଇ ହଲ ସାଙ୍ଗେ। ବୁଝିଲ? ତାକୁ ଦୁଇଟା ଦେବା। କାଇଟା ବେ? ତା ସ୍ତ୍ରୀକୁ ତିନିଟା ଦେବା। କାଇଟା? ପୁରା ବଢ଼ିଆ ଲାଗିବ। କାଇଟା? ଦେବୁ। କାଇଟା ବେ? ବଢ଼ିଆ ଲାଗିବ ବେ। କାଇଟା ଲାଗସି ବେ? ଆବେ ଶଳା। ଖାଇଲା ରେ ଗିରି। ମୋର ମା ରାମଚନ୍ଦ୍ର ବା କଜା ଖାଇଲା। ଆଇ, ଜାମ ଛାଡ଼ିଗଲା। I, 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 ମରିଗଲି, ମରିଗଲି। ଆ, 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 ଆ। ମୁଇଁ ଯାଇ ଦେଖିବି ରେ। ନା ଯା, ନା ଯା, ନା ଯା। ଏ ବେ ଯୋ ଭଞ୍ଜା, ନା ମାରଲୋସ, ମୋକେ ମାର ଦେଖ। ଦେ, ଦେ, ବଡ଼ ଯା। ବଢ଼ିଆ ଲାଗିବ। ଦେଖ। ଚନ୍ଦରମା, କେନ୍ତା ଲାଗଲା? ସୁଆଦ ଲାଗଲା ରେ। ଦେଲା କି? କାଇ ସୁଆଦ? ଦେଲା ରେ, ଜବରଦସ୍ତ ଦେଲା। ଦୁଇ ଆର ଦେଲା। ଦୁଇ ଆର ଦେଲା। ହଁ, ମୋକେ ଦୁଇ ଆର, ତୋକେ ଦୁଇ ଆର। ଆଇ ରେ। ଫେର ରାଣ୍ଡି ମନକେ ନାଇଁ କିନ୍ ଟେମ୍ପର ଏବେ। ରାଣ୍ଡି ଶଳା ମୋକେ ମାରଲା, ମାରଲା। ମୋର ମାଇଜିକେ ମାରସି। ହଁ ବେ। ମୋର ମାଇଜିକେ ମାରବାର କେ? ମୋର ମାଇଜିକେ ମାରବା ଲୋକ କେ ବେ? ଏ ଦୁନିଆ ନି କେ ନା ବାରଲା। ରାଣ୍ଡି କିନ୍ ଟେମ୍ପର ଏବି। ତାର ଦାଦିର କୁଡ଼ିଆ ଜୟ ଲାଗାଇ କରିଲିଆ ବେଟି କାଇବା ଲୋକ ମୁଇଁ। ଏ! ଏଇ। ଦାଦି। ବାରେ ବାରା। ବାରେ ବାର। ଏ, ହାକି ନା ଦେଖବେ, ହାକି ବେଟବି ଆର ବାଟି କେଲବି। ଟିଚ୍ ଚିରାନ ଦେଖ। ଟିଚ୍, ଟିଚ୍ ବେଟବି। ମେନ୍ ଜାଗାୟ ମାର ଦେଇ ପଟରନ ଜୀବନ ଯାଏ ଆସି। ମରବାଟ ନା ଜାନୁ। ମେନ୍ ଜାଗାୟ ମାରବି ପଟରନ ଜୀବନ ଯିବା ଲୋକ ଦେଖ। ମରବାଟା ଜାନିକି ନା ପାରିସ। ଏ ରାଣ୍ଡି ଶଳା, ତମେ ଯିବାସ କି ଗାଁର ଲୋକକେ ଡାକିବି ବେ। ଏ। ଡାକ ଦେ। ଏ। ତୁ ସିନା ଆଙ୍କମାନଙ୍କ ପାଇଁ ବଞ୍ଚି ଗଲୁ, ହେଲେ ସମୟ ସୁଯୋଗ ଧରି ସେଇଦିନ ଉଠେଇ ନେଇଯିବି ଲୋ। ମୋ ନାମ ରୟାଲ ଚ୍ୟାଲେଞ୍ଜର ବିଶାଲ, I mean RCB। ବାସ୍, ଚାଲିବ। ତମକେ କେନେ ପଲାଇଲାସ ବେ? ମୋର ମାର ଆନି ମୋର ମେନ୍ଟା ବେଟିର ଲେ ତମକେ ଆର ରକିଆ ନେଇ। ମୋର ମାର ଆନି ମୋର ଗାଈକେ ଦବା ଦୁଆଁ, ପରା ଦୁଆଁ ବୋଲି କରଡା ନେଇ। ନହେଲେ ତମକେ ଜଲା ବାରତେ ମାରତି। ମୋର ଦେଖିଆ ନହେଲେ ଗାଲା ବଜେ କହିସି ଆଛେ। ଏରଲା ଯାଇ ତ ନା କହିଲୁସ ବେ। ଚନ୍ଦରମା, ର, ର, ର। ଏ ଟୋକିକେ ପଚାର, କେନ୍ତା କେନ୍ତା ହେଲା ପଚାର। ଆଲେ ରେ, ଟୋକେ ପଚାର ଦେଖୁ, କାର ଘର ଟୋକି ଆଇଲେ। ଇ ସଞ୍ଜର ଦାୟ ଏକା ଝାଡ଼ା ଆଇସି। ଓଇ ଟୋକି, ତୁଇ କାର ଘର ଟୋକି ଆଏ? ଇ ସଞ୍ଜର ଦାୟ ଏକା ନିର୍ଗିର ବାଡ଼ି ଝାଡ଼ା ଆଇତେ ରେ ବୁଝେ। ମା, ମା, ମୁଁ ବିଶିଷ୍ଟ ଶିଳ୍ପପତି ଅବିନାଶ ଚୌଧୁରୀଙ୍କର ଝିଅ ମା। କାଇଟା? ବିଶିଷ୍ଟ ଶିଳ୍ପପତି ଅବିନାଶ ଚୌଧୁରୀଙ୍କର ଝିଅ ମା। କାଇଟା? ମୋ ରାଜାର ସ୍ତ୍ରୀ। ମୋର ମାର ନେ ଟୋକି। କାଇଟା? କୁତ୍ତି ଶିଳ୍ପ ବେଟୁ ସତ୍ୟନାଶ ଘର ଟୋକି। ମୋର ମାର। ଓଇ ତେବର କିନେ, ନିର୍ଗିଲ ବଡ଼େ ଶିଳ୍ପ ବେଟକେ ଆସିରେଲୁସ। ଚନ୍ଦରମା, ଏ ଟୋକି ମିଶା କୁତ୍ତି କିରି କହିଲାନି। କରଲାନି, ଏ ଟୋକି ପିକର ଗଲା। ପିକର ଗଲା ଆଛେ। ଏ ଟୋକି, ଏ ଚନ୍ଦରମା, ଏ ଟୋକି ନାଇଁ କି? ଏ ଟୋକି ସେଟିଂଟା କାଇଁକି? ଆମର ବଣ୍ଡକୁ ମାମା ଘର ପିଲା କଡ଼ିଆ ସଙ୍ଗେ ଦୁଇ ଲୋକର ଲଟର ପଟର ଚାଲ ରେଲା। ଏ ଟୋକି ନାଇଁ କି ଉତଲିଆ ଯିବାକୁ ଯାଛି, ନୂଆ ଗୁଡ଼ା ନାଟ ବାରଲାନି। ମୋର ମାର ନି ସୁବିଧା ନେ ବାରଲା, ସେ ଟୋକି ଉତଲିଆ ଯିବାକୁ ଯେ। ସିଟା କି ନାଇଁ ଲାଚ ନେ ରେଡି କରି। ହାଟା ପାଟ ଜନ୍ତୁ ମନ ବୋଲିସ୍ ନି ଏଟା ମନ। ଆରେ ନିର୍ଗିଲି ବାଡ଼େ ବାଡ଼େ ଯିବାକୁ ଯେ ଏଥିର ଲାଗି ଦେଖ ନି। ଆର ଚିଲ୍ପା ବେଟୁ ଟୋକି ବୋଲସି। ନାଇଁ ବାବୁ, ସେ କଥା ନୁହଁ। ନିକର କଟକି କୁତ୍ତି କରି କାଇଟା କହିଲି। ଏଟା କୁତ୍ତି ରେ। ନାଇଁ ବାବୁ, ମୁଁ ବାହା ହେଇଥିଲି, ମୋର ସ୍ୱାମୀ ଅଛନ୍ତି। କାଇଟା ବୋଲଲୁ? ବାରେ ଥିଲୁ? ନିକା କରି କରେ ଟୋକି। ନାଇଁ ମା, ମୁଁ ବାହା ହେଇ ଶାଶୁ ଘରେ ଥିଲି। ମୋ ସ୍ୱାମୀଙ୍କ ନାଁ ରାଜା। ହେଲେ ମୋ ମା ସେ ବିଶାଲ ଗୁଣ୍ଡା କଥାରେ ପଡ଼ି ମୋ ସଂସାର ମୋ ସ୍ୱାମୀ ଠାରୁ ଛଡ଼େଇ ଆଣିଲା ବାବୁ। ତୋର ମୁନୁଷ ରାଜା? ହଁ। ଦେବର କିନ୍ତୁ କହିବା, ମୁନୁଷକେ ମାନବାର ଦେବତା, ବୋର କଥା ଘର ନାଶ, ଘର ସଂସାର ବନବାସ। ଏ ଚନ୍ଦରମା, ଏ ଟୋକା ଧର, ମାରନ ଧର ରେ ଜୁ, ମୋର ମାରନ ରେ ଟୋକି ଆମର ଘରେ ନୁ। ଏ ଟୋକି, ହାତେ ଗଲେ ତୋର ମୁନୁଷକେ କଜି କଜି ବୁଲବୁ ଜୁ। ଜୁ। ମୋର ମାରନ ଏ ଚନ୍ଦରମା, ଜୟତିଗିରି ଆଟେ, ମୁଇଁ ଗଲେ, ସେ ଟୋକିକେ କଜି କଜି ବୁଲବୁ।